କାଣା କରବ ଭାଇ? ଦେଖୁଛୁ, ରୁବାବ ଦେଖ, ରୁବାବ ଦେଖ, କେନ୍ତା ରୁବାବ ଦେଖ, କବାଟ ନାଇଁ ଖୋଲିଲେ କାଁ କାଁ କରବ କାଁ? ଆମର ଘରକେ ଆସିକି ତମେ ଆମକୁ ତମେ କଥା ଦେଖଉଛ। ହଁ, ତମର ଘରକେ ଆସିକି ତମକେ ପ୍ରଶ୍ନ ନାଇଁ କରବ, ଅଲଗା କାହାକେ କଲେ ନାଇଁ ମେରହା ତାର। ଛାଡ଼ବେ ଆମକୁ? କେନ୍ ଆଲା ନାନୀ? ଆମର ଘରକେ ଆସିକି ଆମକୁ ପ୍ରଶ୍ନ କର। ମାମୁରେ, କେଡ଼େ ରୁବାବ ଦେଖ, ମୋର ମାମୁକେ ବିହା ହେଇଛନ୍, ମୋର ମାମୁ ଘର ଘର, ମୋର ମାର କାଣା ଅଧିକାର ନାଇଁ ନେ? କେଡ଼େ ରୁବାବ ଯେ ନାଇଁ ଖୋଲିଲେ କାଁ କାଁ କରବ କାଁ? ତମର କବାଟ ଭାଙ୍ଗଲେ କାଁ କାଁ କରବ? କବାଟ ଭାଙ୍ଗଲେ କାଁ କାଁ କରବ କାଁ? ଖାଲି ଭାବି ଦଉଛେ, ମୋର ମାମୁ ଶାଗୁଆନ ଗଛ ନୂଆଟା ଆନିକରି କବାଟଟେ ବନେଇଛେ। କାଁ କରିଲେ ଭାଙ୍ଗମି ବୋଲୁଛେ। ଭାବା ରହିଥ ତ, କେନ୍ତା କବାଟ ଲଗାଇଛନ୍ ଜାନଛ? ହଁ। ପାରବ ତମେ? ଭାଙ୍ଗବାର କଥା ଦେଖୁଛ ତ? କାରଣ ବୋଇଲେ ହେ ସୁରସିଆ ହିଟଲା ନ। ଆମର ଘରକେ ଆସିକି ତମେ ଏତେ ତଡ଼ୁ ବି ତମ। ତମର ଘରକେ ଆସିକି ତମକୁ ପ୍ରଶ୍ନ ନାଇଁ କରବାର, ଦୁସରା କାହାକେ କଲେ ଅଲଗା ଲୋକ ଛାଡ଼ବେ, ଛାଡ଼ବେ। ମାମୁ ଘରକେ ଯେତେବେଲେ ଆଇଲେ ଚଲସି। ବାବୁରେ, ଗୁଟେ ହାତେ ନାଇଁ ବାଜେ ତାଲି, ଆମର ସରମ ଅଲି, ତେତଲି ପତ୍ରେ କେନେ ହେସି ଖୋଲି। ଆରେ ନାନୀ, ନାଇଁ କହ ଗାଁରେ, ସହସ୍ର ବରଷ ପାଣିରେ ପଥର ସେ କେନେ ହେବ କଅଁଳ, କଚାର ସହିତ ରଙ୍ଗକୁ ବୋଳିଲେ ସେ କେନେ ହେବ ଉଜଳ। ବାବୁରେ, ସହସ୍ର ବରଷ ପାଣିରେ ପଥର ସେ କେନେ ହେବ ଉଜ୍ଜଳ। ବୋଲେ ଆମେ ଗୁଟେ ପଥର। ନାଇଁ କା? ଆମର ହୃଦୟଟା ଗୁଟେ ପଥର, ଆମରଟା କଅଁଳ ନାଇଁ ହୋ। ତମରଟା ଯେତେ ଯେତେ କଅଁଳ। ହଁ? ସହସ୍ର ବରଷ ପାଣିରେ ପଥର ସେ କେନେ ହେବ କଅଁଳ, କଜ୍ଜଳ ସହିତ ରଙ୍ଗକୁ ବୋଳିଲେ ସେ କେନେ ହେବ ଉଜ୍ଜଳ। ବୋଲେ କଜଲକେ ତୁଇ ଯେତେ ରଙ୍ଗ ଦେଇକରି ଗୁଲେ ହେଲେ ଉଜ୍ଜଳ ହେବା କା? ବୋଲେ ଆମେ କଳାଟା, ସ୍ୱଭାବେ ଆମର ଦେହଟା ତ କଳା। ହେଥିର୍ ଲାଗି ତ ବାବୁ ଛୁଆ ବେଲେ କାଁ କରିଥିଲେ ଜାନିଛୁ? ମତେ ବିହା ହେଲେ ଆର୍ ବର ଯେନ୍ତା ହେଇଗଲି, କନିଆ ଢିସଟା ବୋଇଲେ, ଆର୍ ମତେ ବାନ୍ଧିକରି ହେ ଚନ୍ଦ୍ରସେନାକେ ବିହା ହେଲି। ହେଲେ ତାର ଭୋଗ କରୁଥିବ ଯେ। ସେମେଲ ଫୁଲ ଦେଖିଛ? ସେମେଲ ଗଛ ଦେଖିଛ? ଫୁଲ ଦେଖବ ବୋଇଲେ କେଡ଼େ ସୁନ୍ଦର ଦିଶୁଥିବା। ହେଲେ ବାସନା ବୋଲବାଟା ଟିକେ। ହେନ୍ତା ତ ଚନ୍ଦ୍ରସେନାକେ ଯେନ୍ ବିହା ହେଲା, ତାର ଫଳ ନିଶ୍ଚୟ ପାଉଥିବ। ଆମେ ବି ଗୁଟେ ପ୍ରଶ୍ନ ଛାଡ଼ କରମା। ଏ କହିବୁ କି ଗୋ ମାଇ, ଏ କହିବୁ କି ଗୋ ମାଇ, କହିବୁ କି? ଭାଙ୍ଗମି ଦେଖ, ରାଗ ନାଇଁ କରବ। ହାଁ? ଆରେ କହିବୁ କି ଗୋ ମାଇ, କହିବୁ କି ଗୋ ମାଇ, କହିବୁ କି ଗୋ ମାଇ, କହିବୁ କି? ନ କହି ପାରିଲେ ତୁଇ ହାରିବୁ କି ଗୋ ମାଇ, ହାରିବୁ କି? କହିବୁ କି ଗୋ ମାଇ, କହିବୁ କି ଗୋ ମାଇ, କହିବୁ କି ଗୋ ମାଇ, କହିବୁ କି? ମାଇ ଗୋ, ଆଗୋ ତୋର ପିତା ମାତା ଗୋ ପୂର୍ବ ଜନ୍ମେ କି ଯଜ୍ଞ କଲେ କି କେଉଁ ସ୍ଥାନେ? ତମର ପିତା ମାତା ତାଙ୍କର ପୂର୍ବ ଜନ୍ମରେ କେନ୍ ଜାଗାରେ ଯଜ୍ଞ କରିଥିଲେ ଯେ କହବ? ଏଟା କିଏ ଆଇଛେ ଜାନିଛ ତ? ହେ, ବିପିନ ଜାଲର ସାନ ଭାଇ ଅଖିଲ ଜାଲ। ଆମେ ସେ ବିପିନ ଜାଲର ପୁଅ କାଁ ବୋଲଥିଲୁ। କାଁ ବୋଇଲ? ବିପିନ ଜାଲର ପୁଅ କାଁ ବୋଲଥିଲୁ। ହେଟା ନାଇଁ ହେଇପାରେ। ଆଗୋ ତୋର ପିତା ମାତା ଗୋ ପୂର୍ବ ଜନ୍ମେ କି ଯଜ୍ଞ କଲେ କି କେଉଁ ସ୍ଥାନେ? ତୋର ପିତା ମାତା ଗୋ ପୂର୍ବ ଜନ୍ମେ କି ଯଜ୍ଞ କଲେ କି, କି ଯଜ୍ଞ କଲେ କି, କି ଯଜ୍ଞ କଲେ କି କେଉଁ ସ୍ଥାନେ? ତୋ ପରି ନବୀନା ଜନ୍ମ କଲେ ସିନା, ତୋ ପରି ନବୀନା ଜନ୍ମ କଲେ ସିନା ରେ, ଜନ୍ମ କଲେ ସିନା। ମାଇ ଗୋ, ତୁମର ପିତା ମାତା ତାଙ୍କର ପୂର୍ବ ଜନ୍ମରେ କେନ୍ଥାନେ ଯଜ୍ଞ କରିଥିଲେ ଯେ ତୁମର ଲଖେ କଚା ସୁନ୍ଦରୀଟେ ଜନ୍ମ କଲେ? ଏ କଥା ଟିକେ କହ। ହଁ? କାଁ ବୋଇଲ, କାଁ ବୋଇଲ? ଆମେ କାଁ ହେଲେ କଚା ସୁନ୍ଦରୀ? ଆଗୋ ତ କାଁ ଗଲା? ତମେ ସୁନ୍ଦରୀ ହେଲ ବୋଲିକରି ମତେ କାଲ ହେଲ ଗୋ। ତମେ ସୁନ୍ଦରୀ ହେଲ ବୋଲି ମୋର ଦିଲକେ ଯେନ୍ ଚୁରାଲ। ତମର ଦିଲକେ ଚୁରାନି। ହଁ? ଏ ନନି ରୋ, ଆମେ ପିନ୍ଧି ଉଡ଼ିକି ବାହାରନୁ ଯେ ତମେ ଦେଖିକି ସହି ନାଇଁ ପାରଲ। ଆଗୋ ଆମେ ଦେଖୁଛୁ ବୋଲିକରି ତମେ ପିନ୍ଧୁଛ। ହଏ। ଆମେ ନାଇଁ ଦେଖିଲେ ତମକୁ କିଏ ପଚରେ ଗୋ? ତମେ ଦେଖିଲେ ଯାଇ ଆମେ ପିନ୍ଧୁଛୁ। ବାସି ଫେରିକି ଆସଲା ନାଇଁ। ଏ ଦେଖ। ପିଲାମାନେ ଦେଖବେ ବୋଲିକିରି ଲିପଷ୍ଟିକ ମାରି ଦଉଥିବେ। ସାତ ଥର ପାନି ଥିବା ବେଲେ ଆର୍ ସାତ ଥର ନଲକୂକେ ଯାଉଥିବେ ଗୋଡ଼ ଧୋଇ। ଇଆଡ଼େ ଲିପଷ୍ଟିକ ମାରି ଦେଇଥିବେ, ଇଆଡ଼େ କଜଲ ମାଖି ଦେଇଥିବେ, ଇଆଡ଼େ ବାଲ୍ ଲଗେଇ, ହେଟା ଦେଖବେ, ଆମେ ଦେଖସୁଁ ବୋଲିକିରି ତମେ ହେତ୍କି ସାଜ ହେସ। ଆମେ ଯଦି ନାଇଁ ଦେଖଲେ ତମକୁ କିଏ ଦେଖବା ଯେ ତମେ ସାଜ ହେସ? ଆମେ ଆମର ମାଖୁଛୁ, ଆମେ ଘଷୁଛୁ। ତମକୁ କିଏ ଦେଖ ବୋଲୁଛେ? ତମକୁ କିଏ ଦେଖ ବୋଲୁଛେ? ଆମେ ମାଖୁଛୁ ବୋଲିକି ତମେ ତିନି ଥରକେ ଆଉଛ ଚହରେ, ହେ ପିଲାମାନେ ଦେଖେ ଯେ। ବା, ଖାଲି ମତେ ମନ କରବା କା ବୋଲି କହି। ହଁ, ବାବୁରେ, ଉଲ୍ଟିଆ ଗାୟାର କେରୱାଲ ଖା। ଆଗୋ ତୋର ପିତା ମାତା ଗୋ ପୂର୍ବ ଜନ୍ମେ କି ଯଜ୍ଞ କଲେ କି, କି ଯଜ୍ଞ କଲେ କି, କି ଯଜ୍ଞ କଲେ କି, ତୋ ପରି ନବୀନ ଜନ୍ମ କଲେ ସିନା, ତୋ ପରି ନବୀନ ଜନ୍ମ କଲେ ସିନା ରେ, ଜନ୍ମ କଲେ ସିନା। କାହାଠାରୁ ବର ପାଇଲେ କି ରେ, କହିବୁ କି ନାଇଁ, କହିବୁ କି ନାଇଁ, କହିବୁ କି ନାଇଁ, କହିବୁ କି? ନାଇଁ ତ, ଆଉ ଗୁଟେ କଥା କହେଲା। ଆଗୋ ପୂର୍ବ ଜନ୍ମେ ତାଙ୍କର ନାମ ମାନ, ବୁଝାଇ ଦେବୁ ମୋର ପ୍ରାଣ ଧନ। ପୂର୍ବ ଜନ୍ମରେ ତାଙ୍କର ନାଁ କାଣା ଥିଲା ଯେ କହବ ହେ ତମର ପିତା ମାତା ମାନଙ୍କର ନାଁ। ହଏ। ଆଗୋ ପୂର୍ବ ଜନ୍ମେ ତାଙ୍କର ନାମ ମାନ, ବୁଝାଇ ଦେବୁ, ବୁଝାଇ ଦେବୁ ମୋର ପ୍ରାଣ ଧନ। ବିପିନ କହଇ ଆଗୋ ଚାନ୍ଦ ମହି, ବିପିନ କହଇ ଆଗୋ ଚାନ୍ଦ ମହି, ଆଗୋ ଚାନ୍ଦ ମହି। ମାଇ ଗୋ, ଆଗୋ କେଉଁ ପୁରାଣରେ କହିବୁ କି, ପୁରାଣ ନାଁ ବତାବ। ବିପିନ ଜାଲ ଏନ୍ତା ଡରୁଆ ଯେ ଯେକୌଣସି ଗୀତ ଲେଖ୍ସି, ପ୍ରତ୍ୟେକ ପୁରାଣରେ ତାର, ମାନେ ସବୁ ପୁରାଣର ପ୍ରମାଣ ଦେଇକିରି କହେସି। ଠକା ନରା ଡଣ ବିପିନ ଜାଲ ନାଇଁ କରସି, ଆର୍ ତାର ଚେଲା ମାନେ ବି ଠକା ନରା ଡଣ ନାଇଁ କରସନ୍। ଯାହା ହେସି ପୁଙ୍ଖାନୁପୁଙ୍ଖ ପ୍ରମାଣ ହେସି। ଆଗୋ କେଉଁ ପୁରାଣରେ କହିବୁ କି, କହିବୁ କି ନାଇଁ, କହିବୁ କି ନାଇଁ, କହିବୁ କି ନାଇଁ, କହିବୁ କି? ମାଇ ଗୋ, ଏଥିରେ ଉତ୍ତର ଟିକେ ଦିଅ। ବାବୁରେ, ମାଇ ଘରେ କହିଥିଲେ ଯେ ସହସ୍ର ବରଷ ପାଣିରେ ପଥର ସେ କେନେ ହେବ ଉଜ୍ଜଳ, କଜଳ ସହିତ ରଙ୍ଗକୁ ବୋଲିଲେ ସେ କେନେ ହେବ ଉଜ୍ଜଳ। ବାବୁ, ଯେନ୍ତା ତାମିଲନାଡୁ ମାନେ, ତାମିଲନାଡୁ ନାଇଁ ଯାଏସନ୍ ଆମର ଓଡ଼ିଶାର ପିଲାମାନେ, ତାମିଲରୁ ଯଦି ଫିରଲେ ବେଲେ ଦିନା 4 ଦିନ ତକ ତାଙ୍କର କିଛି ନାଇଁ ହେସି, କଲେକ୍ଟର ବି ତଲ ପଡ଼ିଯିବା। ଏଭଳି ଭିସାରେ ଗାଁରେ ବୁଲବେ ଯେ। ଏଟା ରିଏଲ କଥାରେ କହୁଛେ। ହେଲେ ଦିନା 4 ପଲେଇ ଗଲେ, ହେ ମା, ହେ ନାଗପୁର ସାର୍ ଦେବୀ ବୋଲେ ଗହନା କରୁଛନ୍ତି, ପିଲାମାନେ ଯାଉଛନ୍ ଗୁରୁବାର ଦିନ ବାହାରତି, ମୁଇଁ ବି ତାମିଲ ଜାତି ବୁଝି ନାଇଁ, ଫେର ତାମିଲ ଯିବାର ଲାଗି। ତ ତେଣୁକରି କାଣା ଅଛେ ଜାଣିଛୁ ବାବୁରେ? ତାଲ ଗଛେ ଥାଇ ଗୁନୁଚା ବୋଲୁଛେ, ମୋର ଘର କେଡ଼େ ଉଞ୍ଚା। ହେ ତାଲ ଗଛକେ ଗୁନଚା ମୂଷା ଚଢ଼ି ଯାର ବୋଲୁଛେ, ମୋର ଘର କେଡ଼େ ଉଞ୍ଚା। ଦେଖୁଛ, ମୋର ଲେଖେନ୍ ଘର କିଏ ବନାଇଛେ? ଦେଖଲା ବେଲକେ ତାଲ ଗଛେ ଚଢ଼ିଛେ। ତାଲ ଗଛେ ଥାଇ ଗୁନୁଚା ବୋଲୁଛେ, ମୋର ଘର କେଡ଼େ ଉଞ୍ଚା। ଆରେ ଗୁଡ଼ିଆ ବୋଲୁଛେ, କାନେ ଫୁକି ଦେଲେ ପର୍ବତ ହେବା ପରଛା। ଶ୍ରାବଣ ମାସରେ ଯେନ୍ ଝରି ହେଉଥାଇସି, ହେ ପର୍ବତର ହେ ଯେନ୍ ତାମାନେ ଝରନ୍ ପାନ୍ ଖଲ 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 ବହୁଥାଇସି, ହେ ଝରନ୍ ପାନ୍‌କେ ଦେଖିଥିବୁ, ଗୁଣିଆ ମାନେ ଭୁନ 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 କରୁଥିବେ। ଆର୍ ହେ ପର୍ବତ ତୋତେ କେଡ଼େ ଦୁଃଖ ପଡ଼ଲା ଯେ କାନ୍ଦୁଛୁ ଯେ ଏତ୍କି ଲହ ବାହାରୁଛେ ବୋଲି। ଦେଖଲା ବେଲକେ ଝରନ୍ ପାନି ବହୁଥିବା। ଗୁଣିଆ ବୋଲୁଛେ ପର୍ବତ କାନ୍ଦୁଛେ। ଆ, ଆ, ଫୁକି ଦେମି ଯେ ତୋର ଦୁଃଖ ଉଡ଼ି ଯିବା ବୋଲୁଛେ ଗୁଣିଆଟେ। ବାବୁରେ, ମାଇ ଘରେ ହେନ୍ତା କଥା କହ। ଦେଖ ତ କେନ୍ତା କଥା କହୁଛନ୍ ଯେ। ଆରେ ବ୍ୟାଘ୍ର ଖାଉଅଛି ପାଚିବା କଦଳୀ, ଘୁଷୁରି ଖାଉଛି ପାନ। କି ବନର ବିରାଡ଼ି ବୈଷ୍ଣବ ସାଧୁ ସଭାରେ କରୁଛି ଜ୍ଞାନ। ବୋଇଲେ ହେଟା ବନର ବିରାଡ଼ି କାହାକେ ବୋଇଲେ ଗୋ? ବନର ବିରାଡ଼ି ହେଇକି ସଭାରେ ଜ୍ଞାନ। ବନର ବିରାଡ଼ି, ଇ ବନର ବିରାଡ଼ି ବୋଇଲେ କାହାକେ କହିଲେ? ହେଟା ଆମକୁ କହୁଛେ ରେ। ଆମକୁ ନାଇଁ କହିଲେ, ଆର୍ କାହାକେ କହିଲେ? ହଁ? ବୋଇଲେ ଆମେ ଅଛୁ ବନର ବିରାଡ଼ି, ସେମାନେ ହଉଛନ୍ ସାଧୁ ପଣ୍ଡିତ। ହଁ? ତାପରେ ଆଗୋ ଟେଳା ମାଇଲେ କି ଧନ ଆରେ ପଳଇ ପର୍ବତ। କଳା କି ଧନରେ କଳା ପର୍ବତ। ଆର ହସ୍ତେ ଦାଇରେ ଧନ, ଆର ସୁଖେ କି ସମୁଦ୍ର ତଟ। ବାବୁରେ, ହେ ଯେନ୍ ପର୍ବତ ନାଇଁ ଅଛେ, ଏନ୍ତା କରି ପଥରଟେ ମାରି ଦେଇ ବୋଲେ ହେ ପର୍ବତ ସେ ଫାଲେ ଉଲ୍ଟି ପଡ଼ବା ବୋଲେ। ମାଇଁ ଘରେ ହେନ୍ତା କଥା କହୁଛ। ହେ ପର୍ବତଟା ନାଇଁ ଦିଶୁଛେ? ହେଟା ପର୍ବତ, ପଥରଟେ ଇଆଡୁ ମାରି ଦେଇ ବୋଲେ ପର୍ବତ ସେ ଫାଲେ ଉଲ୍ଟି ପଡ଼ବା। ଆର୍ ନଦୀ ଯେନ୍ ନାଇଁ ଯାଇଛେ, ହେ ନଦୀ, ଇଟା କେତେ ପାନ୍ ଅଛେ, ହାତେ ତ ଦୁଇ ସୁରକା ମୁଇଁ ଛେଦେଇ ଦେଲେ ଶୁଖି ଯିବା। ମାଇଁ ଘରର କଥା ଦେ। ହେ ପର୍ବତକେ ତମେ ଟେଲା ମାରିକିରି ଉଲ୍ଟେଇ ପାରବ, ଆର୍ ହେ ସମୁଦ୍ର ପାନିକେ ତମେ ହାତେ ଛେଦେଇକିରି ଶୁଖେଇ ପାରବ? ସମ୍ଭବ ନୁହେଁ। ଇଆଡୁ ଛାଡୁ ଉଛା ଉଛି ନାଇଁ କର, ହେ ପ୍ରଶ୍ନର ଉତ୍ତର କହ ଜଲଦି। ନାନୀ ର। ଆଜି 12 ବାଜିଲେ ବି ନାଇଁ ଛାଡ଼େ। ହଁ, 12 ବାଜିଲେ ପୁରା ସନ୍ଧ୍ୟା ହେଇଯାବା ଯେ। ବେଶ। ନାଇଁ ଡର। ନାଇଁ ଡର ତ? ବୋଲେ ହେ ପ୍ରଶ୍ନର ଉତ୍ତର କହ। ବାବୁ ଗୋ।